యజమానుడై భక్త సంకల్పం చెప్పబడుతుంది. తమ తమ గోత్రనామధేయములు, భార్య భర్త పిల్లల ప్రార్థన, శ్రీవారి భక్త సంకల్పం చెప్పండి. శ్రీకాంతాయ కళ్యాణ నిధయే నిధయేర్తిరాం శ్రీ వెంకట నివాసాయ శ్రీనివాసాయ తే నమః. శుక్లాం భరధరం విష్ణుం శశివర్ణం చతుర్భుజం ప్రసన్న వదనం ధ్యాయేత్ సర్వ విఘ్నోప శాంతయే. యస్యద్వరద వక్తాద్యాః పారిషద్యాః పరస్పదం విఘ్నం నిఘ్నంతే సతతం విశ్వక్షేణం తమాశయే. శ్రౌత స్మార్త ఆదిగంగమ్మ నిఖిలం ఏణ సూత్రదం తప్పై సమస్త వేదార్థ విదే వికనసే నమః. శృతి స్మృతి నదీపూర్ణం శాస్త్ర కల్లోల సంగులం విష్ణుభక్తి ఉదకం శుద్ధం వందే వికనార్ణవం శ్రీ గోవింద గోవింద గోవింద. అద్యశ్రీ భగవతః మహాపురుషస్య మహావిష్ణోః ఆజ్ఞయా ప్రవర్తమానస్య అద్య బ్రహ్మణः ద్వితీయ పరార్ధే శ్రీ శ్వేతవరాహ కల్పే వైవస్వత మన్వంతరే అష్టావింశతితమే కలియుగే ప్రథమపాదే జంబోద్వీపే భారతవర్షే భరతఖండే శకాబ్దే మేరోः దక్షిణే పార్శ్వే అస్మిన్ వర్తమానే వ్యవహారిక ప్రభవాది షష్ఠి సంవత్సరాణం మధ్యే శుభనక్షత్ర శుభయోగ శుభకరణ యావంగుణ విశేషేణ విశిష్టాయాం అస్యాం శుభదిదౌ శ్రీ భగవద్ ఆజ్ఞయా భగవద్ కైంకర్య రూపం శ్రీమన్నారాయణ ప్రీత్యర్థం గోత్రోద్భవస్య తమ గోత్రనామధేయములు, భార్యాభర్త పిల్లల ప్రార్థన. మమ సహ కుటుంబానాం క్షేమ స్థైర్య విజయ అభయ ఆయు ఆరోగ్య ఐశ్వర్యాణం అభివృద్ధ్యర్థం ఇష్టకామ్యార్థ సిద్ధ్యర్థం చింతిత మనోరథ అవాప్త్యర్థం అరోహ దృఢగాత్రత వజ్ర శరీరత సిద్ధ కామ్య మోక్ష చతుర్విధ ఫలపురుషార్థ సిద్ధ్యర్థం శ్రీ లక్ష్మీనారాయణ ప్రీత్యర్థం శ్రీ శ్రీనివాసస్వామి పరిపూర్ణ కృపాకటాక్ష ద్వారా సర్వ మంగళ। अवाप्त्यर्थं सर्व धनधान्य समृद्ध्यर्थं श्री महालक्ष्म्याः नित्य निवास सिद्ध्यर्थं श्री श्रीनिवास स्वामी प्रीत्यर्थं लोकक्षेमार्थम् अस्य देवदेवस्य भगवतः नारायणस्य श्रियपदेः पुरुषोत्तमस्य श्रीभूमि नीला समेतस्य श्रीमत् अखिलांड कोटि ब्रह्मांड नायकस्य शेषाचल क्षेत्र निवासिनः श्री श्रीनिवास स्वामिनः श्री वैखानस भगवत्शास्त्र मार्गेण कल्याण महोत्सवम् आचार्य मुखेन अहं कारयिष्ये। सर्वं श्री श्रीनिवास अर्पणवस्तु। सर्वं श्रीकृष्णार्पण अर्पणवस्तु। ಅದಕ್ಕಾಗಿ ಕಂಕಣಬದ್ಧರಾಗಿದ್ದಾರೆ, ಸಂಕಲ್ಪಬದ್ಧರಾಗಿದ್ದಾರೆ. ಪರಮಾತ್ಮನ ದಿವ್ಯವಾದಂತಹ ಸೇವೆ ಅಪೂರ್ವವಾದಂತಹ ಕ್ಷಣವಾಗಿ ಅವರ ಜೀವನದಲ್ಲಿ ಸದಾ ನೆನಪಿರುತ್ತದೆ. ತಿರುಮಲಗಿರಿಯ ಒಡೆಯನ ಅದ್ಭುತವಾದಂತಹ ಲೀಲೆಗಳು ಭಕ್ತರ ಅನುಭವದಲ್ಲಿ ಇರುವುದರಿಂದಾಗಿ ವೆಂಕಟನಾಥನ ಸನ್ನಿಧಿಯಲ್ಲಿ ಸೇವೆಯನ್ನು ಸಲ್ಲಿಸುವುದನ್ನು ಅತ್ಯಂತ ಮಹತ್ವಪೂರ್ಣವಾದ ಸೌಭಾಗ್ಯವೆಂದು ಭಕ್ತರು ಭಾವಿಸುತ್ತಾರೆ. ಆ ನಿಟ್ಟಿನಲ್ಲಿ ಇಂದು ಈ ಕಲ್ಯಾಣೋತ್ಸವ ಕಾರ್ಯಕ್ರಮದ ವೈಭವವನ್ನು ವೀಕ್ಷಿಸುತ್ತಿದ್ದೇವೆ. ಕಲಶಾರಾಧನೆ, ಶುದ್ಧಿ ಪುಣ್ಯಾಹ ವಾಚನೆಯ ಕೈಂಕರ್ಯಗಳನ್ನು ಕೈಗೊಂಡಿದ್ದಾರೆ. ಮಂಗಳಕರವಾದಂತಹ ಈ ಒಂದು ವೈಭವವನ್ನು ವೀಕ್ಷಿಸುತ್ತಾ ನಾವೆಲ್ಲರೂ ಧನ್ಯರಾಗೋಣ. ಶ್ರೀ ವೆಂಕಟೇಶ ಚರಣೌ ಶರಣಂ ಪ್ರಪದ್ಯೆ ಎನ್ನುವಂತಹ ಪ್ರಾರ್ಥನೆಯೊಂದಿಗೆ ಶ್ರೀ ಶ್ರೀನಿವಾಸನ ಮಂಗಳಕರವಾದಂತಹ ಕಲ್ಯಾಣೋತ್ಸವ ಕಾರ್ಯಕ್ರಮವನ್ನು ವೀಕ್ಷಿಸಿ ನಾವೆಲ್ಲರೂ ಕೃತಕೃತ್ಯರಾಗೋಣ. ಶ್ರೀ ಶ್ರೀನಿವಾಸನು ಸಮಸ್ತ ಲೋಕಗಳಿಗೆ ಅರ್ಘ್ಯಪಾದ್ಯ ಆಚಮನೀಯಾದಿ ಸೇವಾವಿಧಿಗಳನ್ನು ಸ್ವೀಕರಿಸಿ ಅನಂತವಾದಂತಹ ಅನುಗ್ರಹವನ್ನು ಮಾಡುವವನು. ಸ್ವಲ್ಪ ಸೇವೆಯಿಂದ ತೃಪ್ತನಾಗಿ ಅನಂತವಾದಂತಹ ಅನುಗ್ರಹವನ್ನು ಮಾಡುವಂತಹ ಶ್ರೀನಿವಾಸನ ಔದಾರ್ಯ ವಿಸ್ತಾರವಾದದ್ದು. ವಿಶ್ವಕ್ಸೇನಾರಾಧನೆ, ಶುದ್ಧಿ ಪುಣ್ಯಾಹವಾಚನಗಳು ಪ್ರಾರಂಭವಾಗಿವೆ. ಈ ಪ್ರಕ್ರಿಯೆಯನ್ನು ಇದೀಗ ನಾವೆಲ್ಲರೂ ವೀಕ್ಷಿಸೋಣ. ಶ್ರೀ ವೆಂಕಟೇಶ್ವರನ ಕೃಪೆಗೆ ನಾವೆಲ್ಲರೂ ಪಾತ್ರರಾಗೋಣ. ಓಂ ನಮೋ ವೆಂಕಟೇಶಾಯ. ಬ್ರಹ್ಮಣೇ ದತ್ತಕಸ್ಯ ಮಧ್ಯೆ ಚಿತ್ವಾಧರೇಗುತಮಯೇಧುದೇರೇಂದ್ರ ಶ್ರೀಧಾತ್ರಧಾರಮಿಕಲಂ ವಿಕಲಾಮನೇಂದ್ರ ಭೂಯಾ ನವಾಯ ಗುಣೇ ಗುಣಂ ಪ್ರಹಲ್ಲ ಶ್ರೀ ಗಣಧೇರ್ವಃ ಪ್ರಾಣಾಯಾಮ್ಯ. ಅಸೇದೇ ಸೌರಾನಾರಾಯಣಸ್ಯ ಢೇಪದೇವರಾತ್ಮಸ್ಯ ಶೇವಾಮನೇನಾಥವೇದಸ್ಯ ಶ್ರೀವಿರಾಣ್ಣವಾಣಿ ಬ್ರಹ್ಮಾಂಡನಾಯಕಸ್ಯ ಶೇಷಾದಿವಾರಾಹ ಶ್ರೀ ಶ್ರೀನಿವಾಸಸ್ವಾಮಿನಃ ವೈವಾಹಿಕ ಮಹೋತ್ಸವ ಆಲಯಸಿದ್ಧರ್ಥಂ ಮಂಟಪಸಿದ್ಧರ್ಥಂ ಅವವಾಸಾಗ್ನೋ ಸನ್ನಿಲವಲ್ದೆ ಪರಿತ್ರಣಾದೆ ಧ್ರುವಾಹದ್ಯರ್ಥಂ ಬೀಜಾವಾಗಂಬಾಂಗಂ ಗ್ರಾಪ್ರಗಂಬಾಂಗಂ ಪ್ರಬುಲ್ಧಾರಾಗಂಬಾಂಗಂ ಮಾಂಗಲ್ಯಾರಾಗಂಬಾಂಗಂ ಸಿದ್ಧಾರ್ಥಮಲ್ಯಾಹವಾದರಂಗಶ್ಯೇ ಆದೋ ನಿರ್ವಿಘ್ನರಾವಧಾವಾಪ್ತರ್ಥಂ ಆದौ ಷಕ್ಷಾರಾದಂಗಶ್ಯೇ ಓಂ ಧಾರಾಸಪ್ತಸುಧಮಾನೇಣ ಅಪಾಮಣ್ಯನ್ ಪ್ರತಿಮಾಷ್ಯ ಗುಣಾವದತ್ತಾಗಂ ಸುಧರ್ಮಂ ಧರ್ಮ ಯತ್ತತ್ಪೌರ್ಯ ಯಮಾಸ್ವಾಸಮವಾಸಾಂತಾಸಾಂತಮಾಸ್ವಾದಮವಾತ್ಮಧಾತ್ಮವಾತ್ಮಲ್ಯಾತ್ಮಲ್ಯವ ವೇದ್ಯಾವೇದ್ಯಮಾಮೃತಾಮೃತಾಃ. उदा उदा स्वर्यस्मे अप्पं जलादेवता वरुणबाबा यावे प्रसाद बाबा यक्तं यादव बाबा यावे वरुणसेन बाबा। वरुणार्भाक्षदारप्या उष्णार्भप्या वरुणार्भः पाध्यप्या समर्पयामे वरुणार्भः एते प्रणोत्रोत्तरवत्सराजोपचारः समर्पयामे वरदा भवन्तो सर्वदेत लंबल्लम बाबरा मुट्टिकारः विट्टुवादो दंगलकारः आ देयत्माद्विदामहेत्वंसदातांब वेदाजन्देव यत्ताम्बिषा विजयोभिदा रामराधे यावे यत्तान् निदान् ददानो पद्माकारमण्डले ओं भो शिक्षणबाबा यावे ओं भो गन्धबाबा इं हरबाबा इं बोर्बसरबाबा यावे तत्पत्रे श्रोत्रपति बाबा यत्र जय बाबा यावे विश्वक्षेणस्य इदवाधनम् विश्वक्षणावः क्षणाभ्या उष्णाभ्या विश्वक्षणावः पाध्यभ्यावे अर्धभ्यावे विश्वक्षणावः गुणाभागवे गुणाधन्वे ताम्बभ्या स्वर्णभ्यावे विश्वक्षणावः सुप्रीतः प्रणला वरदा भवन्तो अदपञ्जाब्रा श्रोत्रियालाहोय भवद्भ्यः पुल्याहवाजेष्वे वाचदा सुल्याहं गोवे पुरुष सुसद प्राक्त अस्तु प्रजापति प्रेदाहं प्रेदाहं भगवान् प्रजापतिः शाम्यन्दुकराधाम्यन्द बाबा धाम्यन्द देदः स्वानद्धल्दावृतदाधवारे शाम्यन्दुकराधाम्यन्द बाबा धाम्यन्द देदः स्वानद्धल्दावृतदाधवारे शाम्यन्दुकराधाम्यन्द बाबा धाम्यन्द देदः स्वानद्धल्दावृतदाधवारे ओम मुदा देवावन्दनायत अष्टवक्रमे पृथिव्या सत्त्वावहे यदावक्रमचक्रमे त्रेतान्देवदौ समानौ समागं धरे त्रिविदावचक्रमे गोपादाभ्यः तदात्मा नारायण दृष्टो आकर्मावसरे इन्द्रसे दत्सः तद्दृष्टोः परमोरः दिवे तद्प्रदादौ तद्प्रदादौर्मण्डवाजाग्रवागं बद्धौ बद्धकन्यास्नेयाव देवाः बद्धं पश्यामाक्षमध्यत्राः रङ्गे सृष्टवागं सुराभिः यदाव देवगं निदारोः सर्वाङ्ग हन्दिया तुलारां पुत्रादत्र देवानामध्याने हृदायुर्गन्धाः अतिदध्यारजरेन्द्रक्षाजर्माता पिता पुत्रः विश्वदेवादितिपञ्चजनः अतिदध्यानवजत्मो सर्वे वेदाः प्रेरता सर्वे यज्ञाः प्रेरता यत्पल्लक्षत्रं तत्प्रकर्मोदमाविषो इदा वै सूर्यमुदेते अतनक्षत्रं नेदे ततो ज्योगच्छेत् यत्र अन्नं पश्येत् तत्कार्यं स्यात् पुण्यागयामुकृते प्राणायाम्य कर्मणः पुण्याहं भवन्ता भ्रवन्ता पुण्याङ्गमणास्ता कर्मणः पुण्यां भवन्ता भ्रवन्त पुण्याङ्गमणास्ता सहस्रेन्द्रार्धसभा सुधा पोडा विश्वेदाः सतः साक्षाक्षावे सुसुरामृत्पद्ददातो प्राणायाम्य कर्मणः हृद्यं भवन्ता भ्रवन्ता कर्मरद्दिदा कर्मणः हृद्यं भवन्ता भ्रवन्ता कर्मरद्दिदा हृद्यसमध्यः पुण्यागसमृद्ध्या भागट्टां यावत् सर्वं अध्यातदात्रा महेळा चक्र यावत् सर्वं हरसत्समाददेनाः उदयमादातत्परस्यक्षाजमदा आपो जलयदादाः। बलमोज पवित्रेण विचर्यणे यप्पो धातुपणाधवान् पुणन्दमाजापदराः पुणन्दमनोधिया पुणन्द विश्वायवः जातवेद पवित्रवद पवित्रेण पुणागम प्रणवदे मदत्तद अग्ने कृत्वा कृतो गम्भण इत्यावत्त वचे अग्नेन्द्र ब्रह्मणामहे वाभ्यां नमदवदः पवित्रेण दं ब्रह्मवणेमहे वैश्वदेवो वरदे देव्यागात् यस्य वक्ष्मे सर्वा विदमुट्टाः तयावदन्न सर्वाद्याः वयकस्य उदयीडा वैश्वरास्ववापणाद पादप्राणेन क्षरामयामोः देवा पृथिवे परिधामयामहे प्रदावरे गे बापरेदा मृगद्वस्त्रमधत्वमहे विडट्टेद्द उल्महे अग्ने दक्षिणे पुणागवान् येन देव अमनद येनामो दिव्यङ्गदः तेन दिव्या ब्रह्मणा तदं ब्रह्मवणेमहे यप्पा वाडे हृद्येदे इडमसम्बरम्बहो सर्वगौतमहद्भट्टाये सुतदम्ब जलसुला पावानेर्ध्येदे इडमसम्बरम्बहो तत्पैदरसुदे क्षेत्रगं दत्तन्मदाधरो भावाणे स्वसेनेः सुदुगागदत्तुदः इडमसम्बरहणः ब्राह्मणे क्षुदहं गदा येन देवा पवित्रेण आत्मानं मृदेदा तेन सहस्रनारायण। ಪಾವಾಣ್ಯ ಪ್ರಾಜಾವತ್ತಂ ಪವಿತ್ರ ಸುಧಾವಗಮ್ಯ ಉನ್ಮಯ ಧ್ಯಾನ ಬ್ರಹ್ಮ ಪಿತಾಭಯ बोधं ब्रह्म वणेमहे इन्द्रस्वनेकमामराद स्वामस्वस्यावणे समेसा शिवराजा पर्वणापणादवां जातवेदा मोड्यन्दापराध तत्सव्य रावणेमहे गातुं यज्ञाय गातुं यज्ञपदे देवे स्वतन्त्रः स्वशर्माणेभ्यः ओड्यन्तकादिपेषु धन्नास्त्वध्वदे संजतप्रयोवां शान्तिः शान्तिः शान्तिः। प्राचान्ति देवाभ्यामाद्यं दक्षिणायां देवलाः प्रणामाद्यं प्रेत उदेच्छन्दस्यावः वरदयावनस्त्यावाद्यं ओर्धायां जगत्संवत्सर यजवदवाद्यं अदोदरादलागेभ्यामाद्यं वासो प्रयाणे कस्वाङ्गा वेदारमे उपवारः यत्तमहे प्रयल्लाय स्वसंलेदध्वदयं जपे वासो प्रलक्ष्म्यादकं दक्षि उल्यागातवद्याः अवक्षयम्बादस्वतिवत्सरः मेवः वाचो प्रेस्वरूपान्याविसल् सकास्वेव यदरः सुभगं सुभान् अणाणयान्मगदामगयान् हात्तागुवायान् निगदास्य तमक्रमेशे योगादानप्रदानान् महिमानमेधो सप्तप्राणा प्रबन्धपाठिन सप्तसप्तयक्वाः सप्त इमे लोकाय हिन्दप्राणागुयासयान् निगदाः सप्तप्त अदत्समुद्राग्रय सदवे अस्मासन्नं देहसन्नव सर्वरूपाः अदत्सविस्वावाणो यारदास ஏழை வத்தந்திராத்மா பிரம்மா தேவாலா பதவேக வேலா பிரகவிப்ராளாம் விகடாமிருகாலா ஷோடாகிருத்யாளாக சுதர்வளாக சோப பவித்ர அத்தியதேவல்ல யவதர்ஷக்கிழாவः फलपाद्यप्याउत्सवार्थे क्षेमाय बोधां पुनरा आगमना यथा सर्वापधराः। ಅತ್ಯಂತ ಸಂತೋಷದಾಯಕವಾದಂತಹ ಕಾರ್ಯಕ್ರಮ. ಪರಮಾತ್ಮನನ್ನು ಭಕ್ತಿ ಶ್ರದ್ಧೆಗಳಿಂದ ನಿರಂತರವಾಗಿ ಆರಾಧಿಸುವ, ಅತ್ಯಂತ ಸಂತೋಷದಿಂದ ಪರಮಾತ್ಮನನ್ನು ಆರಾಧಿಸುವುದಕ್ಕೆ ಬೇಕಾದಂತಹ ಸುಂದರವಾದಂತಹ ಒಂದು ಸಂದರ್ಭ ಇದಾಗಿದೆ. ಈ ಮಂಗಳಕರವಾದಂತಹ ಸ್ಥಿತಿಯಲ್ಲಿ ಪರಮಾತ್ಮನನ್ನು ನಾವೆಲ್ಲರೂ ಆರಾಧಿಸೋಣ. ಶ್ರೀ ಶ್ರೀನಿವಾಸನ ಪರಿಪೂರ್ಣವಾದಂತಹ ಕೃಪೆಗೆ ಪಾತ್ರಭೂತರಾಗೋಣ. ಇದೀಗ ತಾವು ವೀಕ್ಷಿಸುತ್ತಿರುವಂತೆ ಅಂಕುರಾರ್ಪಣೆಯ ಕಾರ್ಯಕ್ರಮ ನಡೆದು ಬರುತ್ತಿರುವುದನ್ನು ತಾವು ಗಮನಿಸುತ್ತಿದ್ದೀರಿ. ಅಂಕುರಾಭಿಮಾನಿ ದೇವತೆಗಳನ್ನು ಈ ಸಂದರ್ಭದಲ್ಲಿ ಆರಾಧಿಸುತ್ತಿದ್ದಾರೆ. ಸಮಸ್ತ ದೇವತೆಗಳ ಸರ್ವವಿಧವಾದಂತಹ ಆನುಕೂಲ್ಯ ಮಾನವರಿಗೆ ಅತ್ಯಂತ ಮುಖ್ಯವಾದದ್ದು. ಈ ವಿಷಯವನ್ನು ಋಷಿಮುನಿಗಳು ಗ್ರಹಿಸಿ ತಮ್ಮ ದಿವ್ಯ ಶಕ್ತಿಯಿಂದ ಆ ದೇವತೆಗಳ ಅನುಗ್ರಹವನ್ನು ಸುಲಭವಾಗಿ ಸಾಮಾನ್ಯರು ಕೂಡ ಪಡೆಯುವುದಕ್ಕೆ ಬೇಕಾದಂತಹ ವ್ಯವಸ್ಥೆಯನ್ನು ಕಲ್ಪಿಸಿದ್ದಾರೆ. ನವಧಾನ್ಯಗಳನ್ನು ಗುರುತಿಸಿ ಯಾವ ಧಾನ್ಯವು ಯಾವ ಗ್ರಹಕ್ಕೆ ಸಂಬಂಧಪಟ್ಟದ್ದು ಎನ್ನುವುದನ್ನು ಕೂಡ ಅರಿತು ಅದಕ್ಕೆ ಸಂಬಂಧಪಟ್ಟಂತೆ ನವಗ್ರಹಗಳ ಅನುಗ್ರಹಕ್ಕಾಗಿ ನವಧಾನ್ಯಗಳನ್ನು ಪೂಜಿಸುವ ಒಂದು ಪ್ರಕ್ರಿಯೆಯನ್ನು ಇರಿಸಿದ್ದಾರೆ. ಆ ರೀತಿಯಾದಂತಹ ಒಂದು ವ್ಯವಸ್ಥೆಯನ್ನು ಹಿಂದಿನ ಋಷಿಮುನಿಗಳು ತಮ್ಮ ದಿವ್ಯದೃಷ್ಟಿಯಿಂದ ತಪೋಬಲದಿಂದ ಅವುಗಳನ್ನು ಗುರುತಿಸಿ ನಮಗಾಗಿ ಸಾಮಾನ್ಯ ಭಕ್ತ ಜನರಿಗಾಗಿ ಒದಗಿಸಿಕೊಟ್ಟಿದ್ದಾರೆ. ಆ ಪ್ರಕ್ರಿಯೆಯಂತೆ ಇದೀಗ ನವಧಾನ್ಯಗಳಿಂದ ನಡೆಯುತ್ತಿರುವಂಥ ಅಂಕುರಾರ್ಪಣೆಯನ್ನು ವೀಕ್ಷಿಸಿದ್ದೀರಿ. ಈ ಅಂಕುರಾರ್ಪಣೆಯ ಪ್ರಕ್ರಿಯೆಯನ್ನು ತಾವು ಗಮನಿಸಿರಬಹುದು. ನವಧಾನ್ಯಗಳಿಂದ ಅಂಕುರಗಳನ್ನು ಇರಿಸಿ ಪುಷ್ಪಾದಿಗಳಿಂದ ಅಲಂಕರಿಸಿ ಅರ್ಘ್ಯಪಾದ್ಯಾದಿ ಸೇವಾ ವಿಧಿಯನ್ನು ನಿರ್ವಹಿಸಿದ್ದಾರೆ. ಈ ನಂತರದಲ್ಲಿ ರಕ್ಷಾಸೂತ್ರದ ಬಂಧನಕ್ಕೆ ಸಂಬಂಧಪಟ್ಟಂತೆ ಅಭಿಮಂತ್ರಣ ಪ್ರಕ್ರಿಯೆ ಪ್ರಾರಂಭವಾಗಲಿಕ್ಕಿದೆ. ಈ ಪ್ರಕ್ರಿಯೆಯನ್ನು ಕೂಡ ನಾವಿದೀಗ ವೀಕ್ಷಿಸೋಣ. ಇದೀಗ ಮಂತ್ರಪಠನ ಪೂರ್ವಕವಾಗಿ ಈ ಪ್ರಕ್ರಿಯೆ ಮುಂದುವರಿಯುತ್ತದೆ. ಹೇಮಾವಳಿಯ. ಶ್ರೀ ಶ್ರೀನಿವಾಸ ಸ್ವಾಮಿನಃ ವೈವಾಹಿಕ ಮಹೋತ್ಸವ ಬ್ರಹ್ಮದಾರಾಧನಂ ಗೈಷೇ ಸ್വർಣಾಣ ದತ್ತಾಲವಾಧಾತಾಯಂ ಪ್ರಜ್ಞೆ ಮೃದಾಯ ಷಡ್ಮಾಭಾಗಯಾಮೆ ಧರೇಶ್ವಾನಂದ ನಾರಾಜಮಾಭಾಗಯಾಮೆ ಶೇಷಸ್ಯ ಜಮಾದನೌ ಶೇಷಾರ್ಭಾಕ್ಷದಾನಪ್ಯಾಮೆ ಶೇಷಾಯ ನಮಃ ಪಾಧ್ಯಮಪ್ಯಾಮೆ ಅಭ್ಯಂಗಪ್ಯಾಮೆ ಅಧರ್ಮಪ್ಯ ಶೇಷಾರ್ಭಃ ಗುಣಾಭರಣವೇದ ಮುಖಾಸನವೇದ ತಾಂಬೂಲಪ್ಯ ಸುವರ್ಣೋತ್ಪನ್ನಪ್ಯಾಮೆ ಸರ್ವೋಪಚಾರಾನ್ಪ್ಯಾಮೆ ಷಡಾರ್ಭಃ ಏತೆ ಪ್ಲೋತವಸ್ತ್ರಾತ್ರಯ ಸಮಸ್ತ ರಾಜೋಪಚಾರಾನ್ ಸಮರ್ಪಯಾಮೆ ಸುಪ್ರೀತಃ ಸುಪ್ರಸನ್ನಾವೃತಾ ಭವಂತು. ಹರೇ ಕೋ ಸ್ವಸನ ವೇದಾಂಶ ಸ್ವಸನ ವಿದ್ಯುತ್ ಸ್ವಸಮೋರಾಸೋ ಸ್ವಸ್ತ್ಯಾವೃತೆ ಸಜೇತುರಾ ಸ್ವತೆ ವಾಯುಭ್ಯವಾಮಹೇ ಸ್ವತೆ ಭುವನ ಸಯತ್ಪದೇ ಮೃಗಪ್ಪಯ ಸರ್ವಾಗಣ ಸ್ವಸ್ತೆ ಸ್ವಸ್ಯಾದಿತ್ಯಾಧೋ ಮಂಗಳ ವಿಶ್ವೇ ದೇವಾರಾಧ್ಯ ಸ್ವತೆ ವೈಶ್ವಾನರೋ ಸ್ವತೆ ದೇವಾವಂತಮವ ಸ್ವತೆ ಸ್ವಸ್ತ್ರಾರದ್ಧ ಪಾತ್ಮಹಮ್ಮನಃ ಸ್ವತ್ತಪತ್ರಾವಣಃ ಸ್ವತ್ತಪತ್ತರೆ ವದೆ ಸ್ವಸ್ತ್ರ ಇಂದ್ರಸ್ಯಾಗ್ಯಸ್ಯ ಸ್ವಸ್ತ್ರಾದದೇಗದೆ ಸ್ವಸ್ತ್ರವಂದಾಮನಜರ ಸೂರ್ಯ ಚಂದ್ರಮಧಾವ ಪುಣಾಗ್ನದಾಗ್ನದಾಜಾನತ ಸಂಗಾಮಮಹೆ ಸ್ವಸ್ಥೈನಂದ ಕ್ಷಮನಿಟ್ಟಣಮೆ ಮಹದ್ಬೋಧವಾಯಥೋ ದೇವತಾನಾಂ ಅಸುರಾಗ್ನವಂದಸಗಂ ಸಮತ್ಸ ಬೃಹದ್ದದ ಅಲಾವಿವಾರ್ಗಹಮ ಅಂಗೋಮಜ ಭಂಗಸಂಗಂಜ ಸ್ವಸ್ಯಾತ್ರಾಯ ಮನಸಾ ದದಾಕ್ಷ ಪರ್ಯತಮಾನೆ ಶರಣಂ ಪ್ರಪದ್ಯೆ ಸ್ವಸ್ತಿದಂ ಪಾದೆ ಹುಮಯಲ್ಲಾತ್ ಧ್ರುವಂ ದೇರಾಜಾವರುಣ ಧ್ರುವಂ ದೇವೋ ಬೃಹತ್ಪದಃ ಧ್ರುವಂ ಇಂದ್ರಸ್ಯಾಗ್ನಸ್ಯ ರಾಷ್ಟ್ರ ಧಾರಯಿತಾಂ ಧ್ರುವಂ ಶುಭಂ ಶುಭಂ. ಶುಭಕರವಾದ ಕಲ್ಯಾಣೋತ್ಸವ ಕಾರ್ಯಕ್ರಮದಲ್ಲಿ ರಕ್ಷಾಬಂಧನ ಪ್ರಕ್ರಿಯೆಯನ್ನು ವೀಕ್ಷಿಸಲಿಕ್ಕಿದ್ದೀರಿ. ಪರಮಾತ್ಮನಿಗೆ ಅರ್ಘ್ಯಪಾದ್ಯಾದಿ ಸೇವಾವಿಧಿಯನ್ನು ಕೂಡ ಈ ಸಂದರ್ಭದಲ್ಲಿ ನಿವೇದಿಸುತ್ತಾರೆ. ಪರಮಾತ್ಮನು ವಿಶೇಷವಾದಂತಹ ಅಲಂಕಾರದಲ್ಲಿ ವಿರಾಜಮಾನನಾಗಿರುವುದನ್ನು ಗಮನಿಸಬಹುದು. ಪರಮಾತ್ಮನ ಅಲಂಕಾರಕ್ಕೆ ಬಳಸುವಂತಹ ವಸ್ತು ವಿಶೇಷಗಳಿಗೂ ಕೂಡ ವಿಶೇಷವಾದಂತಹ ಮಹತ್ವವಿದೆ. ಪರಮಾತ್ಮನಿಗೆ ಬಳಸುವಂತಹ ವಸ್ತ್ರ ರೇಷ್ಮೆಯ ವಸ್ತ್ರವಾಗಿರುತ್ತದೆ. ಇರುವಂತಹ ವಸ್ತ್ರಗಳ ಪ್ರಕಾರಗಳಲ್ಲಿ ರೇಷ್ಮೆಯ ವಸ್ತ್ರಕ್ಕೆ ಇರುವಷ್ಟು ಮೌಲ್ಯ ಇನ್ಯಾವುದಕ್ಕೂ ಇಲ್ಲ. ಅಂತಹ ಶ್ರೇಷ್ಠವಾದಂತಹ ನೂಲಿನಿಂದ ಮಾಡಿರುವಂತಹ ವಸ್ತ್ರಗಳನ್ನೇ ಪರಮಾತ್ಮನ ಅಲಂಕಾರಕ್ಕೆ ಬಳಸುತ್ತಾರೆ. ಅಷ್ಟೇ ಅಲ್ಲದೆ ಪರಮಾತ್ಮನ ಆಭರಣಗಳು ವಿಶೇಷವಾಗಿ ನವರತ್ನಗಳಿಂದ ಕೂಡಿರುತ್ತವೆ. ಆ ರತ್ನಗಳು ಇರುವಂತಹ ಎಲ್ಲ ಲೋಹ ಸಮುದಾಯಗಳಲ್ಲಿ ಅತ್ಯಂತ ಶ್ರೇಷ್ಠವಾದದ್ದೆಂದು ಪರಿಗಣಿಸಲ್ಪಟ್ಟಿವೆ. ನಮಗೆ ಭೂಮಿಯಲ್ಲಿ ಒದಗಿ ಬರುವ ಸಿಗುವಂತಹ ಖನಿಜ ಸಂಪತ್ತಿನಲ್ಲಿ ಅತ್ಯಂತ ಶ್ರೇಷ್ಠವಾದಂತಹ 9 ಬಗೆಯ ಲೋಹಗಳನ್ನು, ಖನಿಜಗಳನ್ನು ಇಲ್ಲಿ ಬಳಸಲಾಗುತ್ತದೆ. ಅಷ್ಟಲ್ಲದೆ ವಜ್ರಾದಿಗಳನ್ನು ಕೂಡ ಈ ಸಂದರ್ಭದಲ್ಲಿ ಬಳಸಲಾಗುತ್ತದೆ. ಇವುಗಳನ್ನು ಮಣಿಗಳು ಎಂದು ಕರೆಯಲಾಗಿವೆ. ಈ ರತ್ನಗಳು ಎಂದು ಕರೆಯಲ್ಪಡುವಂತಹ ಈ 9 ವಿಧವಾದಂತಹ ವಿಶೇಷ ಅಲಂಕಾರಗಳು ಅತ್ಯಂತ ಮುಖ್ಯವಾದದ್ದು. ಭೂಮಿಯಲ್ಲಿ ದೊರಕುವಂತಹ ಹೊಳೆಯುವ ವಸ್ತುಗಳಲ್ಲಿ ಈ 9 ಅತ್ಯಂತ ಶ್ರೇಷ್ಠವಾದದ್ದೆಂದು ಪರಿಗಣಿಸಲ್ಪಡುತ್ತವೆ. ಕೆಲವು ವಸ್ತುಗಳನ್ನು ಸಮುದ್ರದಿಂದಲೂ ಕೂಡ ಸಂಗ್ರಹಿಸುವಂತಹ ಒಂದು ವ್ಯವಸ್ಥೆ ನಮ್ಮಲ್ಲಿರುವುದನ್ನು ನಾವು ಗಮನಿಸಬಹುದು. ಅವು ನಮ್ಮ ಶರೀರದ ಮೇಲೆ ವಿಶೇಷವಾದಂತಹ ಪ್ರಭಾವವನ್ನು ಬೀರುತ್ತವೆ. ಅದೇ ರೀತಿಯಲ್ಲಿ ಪರಮಾತ್ಮನಿಗೆ ಅಲಂಕಾರಕ್ಕಾಗಿ ಬಳಸುವಂತಹ ಪುಷ್ಪಮಾಲಿಕೆಗಳು ಕೂಡ ಅತ್ಯಂತ ವಿಶಿಷ್ಟವಾದವುಗಳು. ಸುಗಂಧಭರಿತವಾಗಿ ಮಕರಂದಭರಿತವಾಗಿರುವಂತಹ ಪುಷ್ಪಗಳನ್ನು ಇಂತಹ ಪರಮಾತ್ಮನ ಪೂಜೆಗೆ ಬಳಸಬೇಕು ಎನ್ನುವಂತಹ ನಿಯಮವಿದೆ. ಯಾವ ಪುಷ್ಪದಲ್ಲಿ ಮಕರಂದವಿರುವುದಿಲ್ಲವೋ ಅದು ಶ್ರೇಷ್ಠವಾದದ್ದಲ್ಲ. ಯಾವ ಪುಷ್ಪವು ದುಂಬಿಗಳಿಗೆ ಮಕರಂದವನ್ನು ಉಣಬಡಿಸಬಲ್ಲದೋ ಅಂತಹ ಪುಷ್ಪವು ಶ್ರೇಷ್ಠವಾದದ್ದೆಂದು ಭಾವಿಸಲಾಗಿದೆ. ಆದ್ದರಿಂದಾಗಿ ಅಂತಹ ಒಂದು ವಿಶೇಷ ಪುಷ್ಪಗಳನ್ನು ಪರಮಾತ್ಮನ ಪೂಜೆಗೆ ಬಳಸುತ್ತಾರೆ. ಅದರ ಜೊತೆಗೆ ಪತ್ರೆಗಳನ್ನು ಕೂಡ ಬಳಸುವಂತಹ ಒಂದು ವಿಧಾನವಿದೆ. ಅವುಗಳಿಗೆ ವಿಶೇಷವಾದಂತಹ ಔಷಧೀಯ ಗುಣಗಳು ಅವುಗಳಲ್ಲಿ ಅಡಕವಾಗಿವೆ ಎಂದು ಹೇಳಲಾಗುತ್ತದೆ. ನಮ್ಮ ಶರೀರದಲ್ಲಿ ಇರುವಂತಹ ತ್ರಿದೋಷಗಳು, ವಾತಪಿತ್ತ ಕಫಗಳೆನ್ನುವಂತಹ ತ್ರಿದೋಷಗಳಿಂದ ಉಂಟಾಗಬಹುದಾದಂತಹ ಅನೇಕ ವಿಧವಾದಂತಹ ಸಮಸ್ಯೆಗಳಿಗೆ ಪರಿಹಾರವನ್ನು ಒದಗಿಸಬಲ್ಲಂತಹ ವನಮೂಲಿಕೆಗಳು ಆ ಪರಮಾತ್ಮನ ಸೇವೆಯಲ್ಲಿ ಅತ್ಯಂತ ಮುಖ್ಯವಾದಂತಹ ಪತ್ರೆ ಅಥವಾ ಅದಕ್ಕೆ ಸಂಬಂಧಪಟ್ಟಂತಹ ವಸ್ತುಗಳು. ಹೀಗೆ ಪರಮಾತ್ಮನ ಅಲಂಕಾರ ಅಥವಾ ವಸ್ತುಗಳು ಇವೆಲ್ಲವೂ ಕೂಡ ಅತ್ಯಂತ ವ್ಯವಸ್ಥಿತವಾದಂಥ ಅವುಗಳು, ವೈಜ್ಞಾನಿಕವಾದವು, ಮಾನವ ಕಲ್ಯಾಣಕ್ಕೆ ಅತ್ಯಂತ ಉತ್ತಮವಾದಂತಹ ಮಾರ್ಗವನ್ನು ಅವು ತೋರುತ್ತವೆ. ನಿತ್ಯ ಜೀವನದಲ್ಲಿ ಉಪಯೋಗವಾಗುವಂತಹ ವಸ್ತುಗಳಿಗೆ ಇಲ್ಲಿ ಹೆಚ್ಚಿನದಾದಂತಹ ಪ್ರಾಧಾನ್ಯತೆಯು ಇದೆ ಎನ್ನುವುದನ್ನು ನಾವು ಗಮನಿಸಬಹುದು. ಶ್ರೀದೇವಿ ಭೂದೇವಿಯರಿಗೂ ಕೂಡ ಇದೀಗ ಅರ್ಘ್ಯಪಾದ್ಯಾದಿ ಸೇವಾ ವಿಧಿಗಳನ್ನು ನಿರ್ವಹಿಸುತ್ತಾರೆ. ಉಪಚಾರ ಸೇವೆ ಎಂದು ಕರೆಯಲ್ಪಡುವಂತಹ ಇವುಗಳು ಪರಮಾತ್ಮನ ಸೇವೆಯನ್ನು ಒಂದು ಕ್ರಮಶಃ ಮಾಡುವಂತಹ ಪದ್ಧತಿಯನ್ನು ನಮಗೆ ತಿಳಿಯಪಡಿಸುತ್ತವೆ. ನಮ್ಮ ಸಮಾನರಾಗಿರುವಂತಹ ಅಥವಾ ನಮ್ಮ ಪರಿವಾರಕ್ಕೆ ಸಂಬಂಧಪಟ್ಟಂತಹ ಅತ್ಯಂತ ಆತ್ಮೀಯ ಅತಿಥಿಗಳನ್ನು ಹೇಗೆ ನಾವು ಗೌರವದಿಂದ ನೋಡಿಕೊಳ್ಳುತ್ತೇವೆಯೋ ಅಂಥವರು ನಮ್ಮ ಮನೆಗಳಿಗೆ ಬಂದಾಗ ಹೇಗೆ ಪ್ರೀತಿಯಿಂದ ಆತಿಥ್ಯಾದಿಗಳನ್ನು ಒದಗಿಸಿಕೊಡುತ್ತೇವೆಯೋ ಅದೇ ರೀತಿಯಲ್ಲಿ ದೇವನನ್ನು ನಮ್ಮ ಮನೆಗೆ ಕರೆದಾಗಿದೆ. ಪರಮಾತ್ಮನ ಆಗಮನದಿಂದ ಉಂಟಾದಂತಹ ಶ್ರಮವನ್ನು ಹೋಗಲಾಡಿಸುವುದಕ್ಕಾಗಿ ಪರಮಾತ್ಮನಿಗೆ ಅರ್ಘ್ಯಪಾದ್ಯಾದಿ ಸೇವಾವಿಧಿಗಳನ್ನು ನಿವೇದಿಸಲಾಗುತ್ತದೆ. ಪರಮಪುರುಷನಾಗಿರುವಂತಹ ಪರಮಾತ್ಮನು ಈ ಎಲ್ಲ ಪಂಚಭೂತಗಳಿಗಿಂತಲೂ ಭಿನ್ನನಾಗಿದ್ದಾನೆ. ಅದೇ ರೀತಿಯಲ್ಲಿ ಪಂಚಭೂತಗಳಿಗೆ ಸಂಬಂಧಪಟ್ಟಂತೆ ವಿಕಾರಗಳು ಅವುಗಳಿಂದಲೂ ಕೂಡ ಪರಮಾತ್ಮ ದೂರನಿದ್ದಾನೆ. ಭಕ್ತರುಗಳಿಗಿಂತಲೂ ಭಗವಂತ ಶ್ರೇಷ್ಠ ಎನ್ನುವುದು ಅತ್ಯಂತ ಮುಖ್ಯವಾದಂತಹ ಮಾತು. ಅದು ಪ್ರತ್ಯಕ್ಷವಾಗಿಯೂ ಕೂಡ ಹಲವು ಸಂದರ್ಭಗಳಲ್ಲಿ ಬೇರೆ ಬೇರೆ ಘಟನೆಗಳ ಆಧಾರದ ಮೇಲೆ, ಸಾಕ್ಷ್ಯದ ಮೇಲೆ ಆ ವಿಷಯವನ್ನು ನಾವು ಒಪ್ಪಿಕೊಳ್ಳಬೇಕಾದಂತಹ ಅನಿವಾರ್ಯತೆ ಅನೇಕರಿಗೆ ಉಂಟಾಗುತ್ತದೆ. ಇದೀಗ ರಕ್ಷಾಸೂತ್ರ ಬಂಧನ ಕಾರ್ಯಕ್ರಮ. ಅರ್ಚಕರು ರಕ್ಷಾಸೂತ್ರವನ್ನು ಧಾರಣೆ ಮಾಡಿಕೊಂಡು ಮುಂದೆ ನಡೆಯುವಂತಹ ಪ್ರಕ್ರಿಯೆಗಳನ್ನು ನಿರ್ವಹಿಸುವುದಕ್ಕೆ ಪರಮಾತ್ಮನ ಅನುಮತಿಯನ್ನು ಬೇಡುತ್ತಿದ್ದಾರೆ. ಪರಮಾತ್ಮನನ್ನು ನಮಸ್ಕರಿಸಿ, ಪಾದಪಂಕಜಗಳನ್ನು ನಮಸ್ಕರಿಸಿ ಇದೀಗ ಮುಂದೆ ನಡೆಯುವಂಥ ಅಗ್ನಿಪ್ರತಿಷ್ಠಾಪನಾದಿ ವಿಧಿಗಳನ್ನು ನಿರ್ವಹಿಸುವುದಕ್ಕಾಗಿ ತಮ್ಮನ್ನು ತೊಡಗಿಸಿಕೊಳ್ಳುತ್ತಿದ್ದಾರೆ. ಮುಂದಿನ ಪ್ರಕ್ರಿಯೆಗಳನ್ನು ನಾವು ಸಾವಧಾನವಾಗಿ ವೀಕ್ಷಿಸೋಣ. ವೆಂಕಟೇಶ್ವರನ ಕೃಪೆಗೆ ನಾವೆಲ್ಲರೂ ಕೂಡ ಪಾತ್ರಭೂತರಾಗೋಣ. ಓಂ ನಮೋ ವೆಂಕಟೇಶಾಯ. आकार कर्म करिष्ये यथोन्मदयज्ञार्यं प्रोक्ष्य यथोन्मदस्तमा शुद्धं शुद्धर्धाम्ना शुद्धर्वार्धादर्वार्ममुल्द इंद्र शुद्ध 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 रोदमहे शुद्ध हिमदार्य शुद्ध वाद्य सम्यः इंद्र शुद्ध हुणारिं शुद्ध रत्तारे दारुणे वृद्धाज्ञाद्य दारुषाये तन्नळे भुवनेत्तमावाकयामे मयि देवाद्य वायं धाम्मय्या तेरत्वय देवो देहे दैव्या होद उर्वेट्ट सव तनवासुवीराः योणामालिकाङ्गलवत्सराग विश्वे देवास अधिवासावे देवेश्वरवर्णकुल विश्वे देवास इकमेन यद्भव माहात्महे प्रियमार्दावद्वदेशोमराजल् अग्निर्मल्लम्रद्भागावापिर्वाग्नत्व प्रत्यन्दनत्व महिषान् जत्तं प्रभुदावलेन धर्माण सप्तषीणाभागयावे रेखागात्र प्रोक्ष लम्बग्गोदमः ध्यायान प्रयोजात् गणने पुत्रेणाभागयामे रेखाया स्कन्दमाभागयामे दणङ्गृहीत्वा। జాతవేదోపణసగదోన్యస్య అగ్రసద్దానమే గద్బాదం న్యావయవోః ప్రవృద్ధాల్య ఉపావరాహేత్యగ్నిర్నిదాయ ఉపావరాగజాలవేద ప్రత్తం లేవేభ్య హవ్యమగళ ఆయ ప్రజాతస్మాద్యాక్షేత్రాణాయావే ఇంధన అగ్నిమావాగయావే అగ్నాయాగ వేదయాగ డోళ విరాజే దుహాదాత్సవడే అధిదేవముల్యస్వారవదేవముల్యస్వారవదేవముల్యస్వ దేవదప్రవ శ్రేణంబద్ధాదేవే ధ్యాయాల ప్రయాణ బ్రహ్మజ్ఞానం బ్రహ్మ తాద్విదేమ సురదో వేనాభ స్వపద్ర్యావాస వట్టాసదోత్సవ ఓం బ్రహ్మవావాయ హవే ఓం ప్రజావాయ హవే ఓం దావాయ హవే ఓం భూర్భువస్వః హిరణ్యగర్భవాయ హవే బ్రహ్మాధీనామ్యవాధం బ్రహ్మణే వాదోపజర సమర్పయామి సోమో దేనగం సోమ మాతకం సోమో వీరంగం దదాదో సాధన్యం దద్దహం తపేయం శ్రోయాపే ఓం భో స్వబాబాయం యజ్ఞం బాబాయం సంధమాబాయ హవే భోర్భో స్వచ్ఛందబాబాయ హవే సోమాధిరామ్యవాదం సోమావాదోపజర సమర్పయామి బ్రహ్మణ్ ప్రతిష్యామి యమోరోస్తు తపేడాహం ఓం రోక్ష ప్రకృష్యామి ప్రాక్యజ్ఞం దవదామే త్వల్లాగస్య విట్టేది వారోస్తు తపేడాహం ఓం రోక్ష పాత్రాద ద్రవమాధాయ సూర్యస్య రశ్మిభిः ఆబోధాగ్ర ప్రక్లాస ప్రాచ్యావిట్టస్తోబోధే స్వచరే ధైకల్నిధాయ విట్టమే నమః విట్టోస్తుబోధే దక్షిణతో విట్టో ఉత్తరవజోబోధే పచ్చదస్వదత్తాదేవేభ్యోబాధే పరత్తగోచాదిలా విట్టుబాబాయ హవే ఘాటుబాబాయ యదాటుబాబాయ సర్వవ్యాబాబాయ హవే హృదాధే గదాధే ధ్రువాధే ధరణాధే వనపుత్తో దేవేభ్య సందత్వ పృథివ్యాపాకృష్యామే బ్రహ్మప్రేష్యామే నివారవాసం గచ్చ ప్రణయకం దమదామన విట్టేజమానోస్తు సపేడాహం ఓం మోక్ష వాప్రేష్యామే నివారవాసం గచ్చ ప్రణయకం దమదామన విట్టేజమానోస్తు సపేడాహం ఓం మోక్ష ఓమాయ రక్త ఓమాయ రక్త సగంధాల వేర్వ సప్పాతాయ వజ్జాయే సగంధాల వేర్వ సప్పాతాయ వజ్జాయే లంబగోదమే ధ్యోయాళ ప్రజాద బ్రాహ్మణ ప్రసాదబాబాయ బ్రహ్మబాబాయ ఇంద్రబాబాయ అగ్నిబాబాయ సోబాబాయ అగ్నిబాబాయ ప్రజాపతిబాబాయ బ్రహ్మబాబాయ ఇంద్రబాబాయ వసోరావాయ మృదారావాయ రుద్రారావాయ అభవస్వస్య వాసవిట్బాబాయ బృహస్పతిబాబాయ మిత్రబాబాయ రుణబాబాయ ఆదిత్యరావాయ శ్రీరావాయ పురుషారబాబాయ గచ్చబాబాయ కట్టస్వబాబాయ అవాదర్గ్యబాబాయ యజ్ఞ సర్వదేవారావాహయామే ఆద్యవాహే ప్రజాపతేజట్టన్నర్వామే బ్రహ్మణాజట్టన్నర్వామే ఇంద్రాజట్టన్నర్వామే అగ్నాజట్టర్వామే సోమాజట్టర్వామే అగ్నిర్వాభ్యాంజట్టన్నర్వామే అబ్జాజట్టన్నర్వామే బ్రహ్మణాజట్టర్వామే ఇంద్రాజట్టర్వామే వసుభ్యాజట్టర్వామే బ్రహ్మ్యాజట్టర్వామే రుద్రాభ్యాజట్టర్వామే అవవస్వస్య ఓసవిట్వాజట్టర్వామే వసాజట్టర్వామే మిత్రాజట్టర్వామే రుణాజట్టర్వామే ఆదిత్యాభ్యర్వామే స్వభ్యాంజట్టర్వామే భూటాజట్టర్వామే కఠాజట్టర్వామే కఠ సోమాజట్టర్వామే అపాద్రజ్ఞాజట్టర్వామే స్వేభ్య దేవేభ్యజట్టర్వామే సర్వదేవేభ్యజట్టర్వామే ఆజ్య ప్రదర్శయామే చరంత ప్రదర్శయామే అగ్నిజ్యోతిరసే సమతి సత్స్వాహ అమృతమంతరం అంతరధారాధ ప్రత్యక్ష ప్రత్యక్ష ఆరాధ చిత్తవిత్తావ్రాత్మజ్యోతిరోధోస్వర స్వాహ వాక్పతిత్వావ్రాత్మజ్యోతిరోధోస్వర స్వాహ దేవతావ్రాత్మజ్యోతిరోధో స్వరసర స్వాహ ఏకం దదాగత ప్రవారాహ కృతంబోర్లాభం సమితో గృహీత్వా మూలాగ్రాభ్యాం కృతం స్వరయత్వాభ్యర్చ అక్షత ఆజ్యాచురభేः సురభేः ఇంద్రాయ నమః ఇంద్రాయ నమః అగ్నే నమః యమాయ నమః వరుణాయ నమః వాయువే నమః కుమారాయ నమః అగ్నే నమః దేవేశే నమః పాపకాయ నమః ఉతామకాయ నమః ఉతమకాయ నమః కృష్ణమకాయ నమః దేవకాయ నమః దత్తకాయ నమః అగ్నిపురుషాయ నమః స్వాహ దేవల్లాఘారమూర్త సమత్వానుబంధ మహాందోళనందాదస్వ వాయవ్యాదాగ్నేయాంద ప్రజాపతే స్వాహ నేతాదిదారాందమింద్రాయ స్వాహ అగ్నే స్వాహ సోమాయ స్వాహ అగ్నిహోమాభ్యాగ స్వాహ ప్రజాపతే స్వాహ బ్రహ్మణే స్వాహ ఇంద్రాయ స్వాహ వసభ్య స్వాహ మరభ్య స్వాహ రుద్రాభ్య స్వాహ భవస్వస్య వసవిట్రే స్వాహ బృహస్పతే స్వాహ మిత్రాయ స్వాహ రుణాయ స్వాహ ఆదిత్యాభ్య స్వాహ స్వభ్య భోట్య స్వాహ విట్టాయ స్వాహ విట్టాయ హోమాయ స్వాహ ఉపాసజ్ఞాయ స్వాహ। यज्ञेश्वेभ्यो देवेभ्य स्वाहा। ओं सर्वदेवेभ्य स्वाहा। द्रव्याभिषार्यासनं धावित्रा गृहीत्वा जुह्वा व्यागदे जुहोदे। ओं भो स्वाहा। ओं भो स्वाहा। ओं भो स्वाहा। ओं भूर्भुवः स्वः स्वाहा। धिदेन्मम गत्ताः हृदयन्मम गत्ताः सर्वन्मम गत्ताः देवप्रादावेः असदेव देव सोलो नारायण श्रेष्ठे पदे वृणोत्तमस्य ब्रह्माण्डनायकस्य श्रेष्ठादुर्वादरः श्री श्रीनिवासस्वामनः वैवाहिक महोत्सवन्माङ्गौ औपासनाग्नौ आगारहोमणे मन्त्रदन्त स्वरवर्ण विधविपर्यास न्यूनाद्रक्तप्रायसिद्धार्थम् अथो देवाजविट्टोपं गृह्येति। ओं मतो देवावन्दनो यदा विट्टवजकमे सप्ता स्वाहा धमट्टवजकमे त्रेतान् देवदौ स्वाहा स्वाहा त्रीणिविदावजकमे गोपादाभ्यः स्वाहा विट्टो कर्माणसेन्द्रस्य दशकः स्वाहा तद्विष्टोः प्रमुखं दिवे विडक्रा स्वाहा तद्विप्रादोरं लुवाजाग्रवान् दशट्टोरेत्रवद् स्वाहा। ओं भो स्वाहा। ओं भो स्वाहा। ओं भो स्वाहा। ओं भूर्भुवः स्वः स्वाहा। दिदेर्ममग्रस्ताः हर्मदेर्ममग्रस्ताः सर्वदेर्ममग्रस्ताः देवदविदप्राधावेः। కమలారమణుని కళ్యాణమునకు తమినది గరుడ ధ్వజమెసగి. కమలారమణుని కళ్యాణమునకు తమినది గరుడ ధ్వజమెసగే. తెమలుచు మ్రోసెను దివ్య దుందుభులు గమనించరు దివి గల దేవతలు. తెమలుచు మ్రోసెను దివ్య దుందుభులు గమనించరు దివి గల దేవతలు. పాడరు పాడరు అప్సరో గణము వీడేమోలిందరో విభవము నేడు. పాడరు పాడరు అప్సరో గణము. పాడరు పాడరు అప్సరో గణము. వెలయగలక్ష్మీ విభుని పెండ్లికిని బలసి అంకురార్పణమదివో. వెలయగలక్ష్మీ విభుని పెండ్లికిని బలసి అంకురార్పణమదివో. కలగొనని చేరు గంధాక్షతలవే చెలగి కైకొనరు శ్రీ వైష్ణవులు. కలగొనని చేరు గంధాక్షతలవే చెలగి కైకొనరు శ్రీ వైష్ణవులు. తదప్ప దేవారాధల్ల త్వస్తాదాదావయప్పట్ట ఛాయత్తాంబరే త్వట్టా సహస్రవాయోగం దీర్ఘవాయ కృణాదవా సుమంగళేరియం వదోరియాగం దవసదా సౌభాగ్యవస్యత్తాయాదాత్త విపరేదర ఇమాం లవం లవేద్భస్వపత్రాः సమహాంగుల దదాస్యాం పుత్రాలాద విమతమేకాదసంగదే రోజరా రాజబాల స్వబల స్వబల కళ్యాణ. तत्र वगैरां मध्ये स्थितासने उदवये ध्रुवदेरयन्ताम् श्रीदात्तसारविगलं विकलापरेन्दाम् भोजालभा उडय गुणं प्रहल्लाम्। శ్రీ వెంకటేశ్వర నమః. అస్య సేవదాదినారాయణస్య అత్యంతావృక్తాప్రియమాణస్య మహాదురాగస్య మధ్యే పరబ్రహ్మవాళానాం వినాయకవాడ బ్రహ్మాండానాం వ్యాకరమావ్యక్త మగధహంగార ప్రతీయత్వజావైరాగాధాత్మకైరావృతే అస్మన్వద బ్రహ్మాండమండలే ఆదారక్తవర్మాండ ప్రదేక్షరదాగ్రే సదద్వట్టావర ప్రకటనస్య అదల విదల సుదల రదాదల మిహీదల సప్తపాదాశ్చావరణే భోలాగ భవర్లాగ ధవర్లాగ భగల్లాగ జలాలాగ సమాలాత్తలాగాక్రపాగస్య అదావాగే మహారాళాయమానస్య మణిరాజక్షేణస్య సకసబడాబడమండలమండలే అష్టదగ్ధండాదండాఢంబిదే లోకాలోకాదలవలయతే లమలాప్తేవనవృతే జంబా ప్రక్షాహత్తార్థేవార్థేవదే మాఘాంతాదత్పవదాదే యామకోటాదర్వదాదట్టదే ఇంద్రపహవణాద్యకే హరివర్ణ కింబర ఐరావతాళం ఇంద్రపస్సమలగ పాణ్యల్ల స్వరాగే పంచాశత్వాయ విచ్ఛేన్న భుమండలే అఖండాద్దిగే జంబాద్భేదే భారతవర్షే భరతఖండే దండకారణ్యే ప్రజాపదక్షేత్రే సమభూమత్తరేకాయాः శ్రీరంగాయద్బాహే కృష్ణాకావేర్యార్ మధ్యప్రదేశే శ్రీ ఆదివరాగక్షేత్రే వెంకటాచలే దశమోర్వేణాం దశాపరేణాం తద్ధ్వంస్యాలాం పతాళాం సరగా విత్తీర్య ఆవాద ప్రమాద సంవాద వైకుంఠాక్వలోకేషు సారప్య సామీప్య సాయుజ్య పదజమాక్రోణ్యర్థం శ్రీ లక్ష్మీనారాయణ ప్రేత్యర్థం చతుర్లక్ష ప్రమాణాభే దివ్య వైదిక విధానాన నానావిధ శాస్త్రోక్త భాగ్యాన వేదోక్త భాగ్యాన వికలశాక్త ప్రకారేణ వరియుక్త ప్రకారేణ యమాధ్య కన్యాదాన ప్రాప్త్యర్థం కన్యాదానం కారయిష్యే. అస్య శ్రీమదాది నారాయణస్య అనేకకోటి బ్రహ్మాండ నాయకస్య ఆనంద కళ్యాణకల గాంభీరస్య దివ్యమంగళ విగ్రహస్య చక్రబద్ధాంగిత కోటి ప్రకాశస్య శ్రీమద వైకుంఠనాయకస్య శ్రీమద్వైహార్ద ప్రకారేణ ఆంగీర్త భారత్పట్ట భారద్వాజ శ్రేయాణయ ప్రమాణ భారద్వాగోత్రోద్భవస్య పంచవద వేద ప్రవర్తమానస్య పరత్వస్య భగవత పరమాదేవస్య శ్రీ మహావిష్ణోః పరబ్రహ్మణ ప్రే ఆంగీర్త భారత్పత్త భారద్వాజ త్రియాణయ ప్రమాణ భారద్వాగోత్రోద్భవస్య జగత్కారణబోధస్య మూలప్రదసుఖీయమానస్య త్రిగుణాత్మకస్య గుణత్రయ కర్మణాప్యాజవదాత్ ఉత్పస్వరస్య భగవతः సంఘావతారస్య శ్రీ మహావిష్ణోః పరమాదిదేవ సమ్మన పౌత్రాయ ఆంగీర్త భారత్పత్త భారద్వాజ త్రియాణయ ప్రమాణ భారద్వాగోత్రోద్భవస్య సంవత్సరమాధారందస్య అర్చావతార ప్రతిమ్నావతారస్య శ్రీ మహావిష్ణోః ఆదినారాయణమ్మణ పుత్రాయ ఆంగీర్త భారత్పత్త భారద్వాజ త్రియాణయ ప్రమాణ. భరద్వాజగోత్రోద్భవాయ భక్తలాగ పరిపాలనాయ కిరీటకారకేయోర దివ్యావణ భూషితాయ ప్రపన్న పారిజాతాయ కౌస్తుభాలంకృతాయ దివ్యపీతాంబరదాయ దివ్యమాల్లోక శోభితాయ ధ్వజావతారాయ స్వర్ణగణమాగణ రూఢాయ అచింత్యాద్వైతయౌవల స్వభావలాకల్య తేజోవయర్త్రాకరాయ అఖిల సాకాధ్యాయరో అఖిలలోక పవిత్రగాత్రాయ శ్రవణ నక్షత్ర మకర రాగో జాతాయ శ్రీ శ్రీనివాస స్వామి పరబ్రహ్మణే వరాయ సామాదవళ సకల వేదాధ్యాయనే భాగవత్సవల ప్రవాళ ఔరంజాడే ప్రవాళ భాగవత గోత్రోద్భవే సర్వాలంకారవదే శ్రీ మహావిష్ణోః సురతాంగదకేయోర పాదారవిందాం శ్రీ మహావిష్ణోః వక్షస్థల నివాసనే అతి సౌందర్యవధే ఆనందకులాత్మికా ఇమౌ శ్యామలాంగే ఉత్తరే నక్షత్రే కన్యారాజాధాం అయోనిజాం బృహత్ సంకల్పదలయాం ఇమాం శ్రీదేవీణాం నేం ఇమాం కళ్యాం వృణీమహే దాస్యామే విగ్రహసాబాదవళ సకల వేదాధ్యాయే కాశవస్థానిద్రేత్రాణ ప్రబలాన్విత కాశవగోత్రాద్భవే సర్వాలంకారవదే శ్రీ మహావిష్ణోః సురత్రాంగదకయోర పాదారవిందాం శ్రీ మహావిష్ణోః అత్యంత మనోహరే అత్యంత సౌందర్యవదే ఆనందగుణాత్మిక శ్యామలాంగే రమణే నక్షత్రే మిరాహో జాతాం అయోనిధాం కశ్యప ప్రజాపదే సంకల్పదలయాం ఇమాం భూదేవీనాం నేం ఇమాం కళ్యాం వృణీమహే దాస్యామే కళ్యాం దాస్యావుత్తమేభ్యం బ్రహ్మలోకే జగణయ కళ్యాణులంకృత సుధీలాగలేదే ప్రేదాయం స్వామి సర్వహతేభ్యే విశ్వంబరస్తవోదాసక్రస్తవదేవతాः ఇమాం ప్రదాస్యామే ప్రీణాది కమలాపదేः కన్యాధానవర్తసమర్తోస్తదే భవందావహందోళగల్లందో ప్రజాపద శ్రియామ్యతः పుష్కయారదాసమో కామత్వమృత్యుమానందో తస్యాగ్నే భాజయగమా మోద ప్రమోదానందः పుష్కయోర్నికితः సమः श्रुत्वा కామస్య ద్రవ్యాలే దక్షిణానాం ప్రదగ్రగే. ಶರಣೋ ಶರಣಂ ಪ್ರಪದ್ಯೆ. ಪರಮ ಪಾವನಮೂರ್ತಿಯಾಗಿ ವಿರಾಜಮಾನನಾಗಿರುವ ಶ್ರೀ ಶ್ರೀನಿವಾಸನ ಕಲ್ಯಾಣೋತ್ಸವ ಕಾರ್ಯಕ್ರಮದ ಅತ್ಯಂತ ಮುಖ್ಯವಾದಂತಹ ಭಾಗ ಮಾಂಗಲ್ಯ ಪೂಜೆ, ಮಾಂಗಲ್ಯ ಧಾರಣೆ. ಕಲ್ಯಾಣೋತ್ಸವವೆಂದರೇ ಮಾಂಗಲ್ಯ ಧಾರಣೆ ಎನ್ನುವಂತಹ ಒಂದು ಸಂದರ್ಭ ನೆನಪಿಗೆ ಬರುತ್ತದೆ. ಇಂತಹ ಸುಮುಹೂರ್ತ ಅತ್ಯಂತ ಶುಭಕರವಾದದ್ದು, ಭಕ್ತಜನರಿಗೆ ಒಳಿತನ್ನು ಉಂಟು ಮಾಡುತ್ತದೆ. ಕಾಲವೂ ಕೂಡ ಅತ್ಯಂತ ಮುಖ್ಯವಾದದ್ದು, ದೇಶವೂ ಅತ್ಯಂತ ಮುಖ್ಯವಾದದ್ದು. ಪರಮಾತ್ಮನ ಆರಾಧನೆಗೆ ಕಾಲದೋಷಗಳನ್ನು, ಕಾಲದೇಶಗಳನ್ನು ಹೆಚ್ಚಾಗಿ ನೋಡಲಾಗುತ್ತದೆ. ಯಾಕೆಂದರೆ ಪರಮಾತ್ಮನು ಕಾಲಸ್ವರೂಪನಾಗಿದ್ದರೂ ಮಾನವರಿಗೆ ಶುಭವನ್ನು ಉಂಟು ಮಾಡುವಂತಹ ಕಾಲಗಳು ಕೆಲವಿವೆ. ಪ್ರಾತಃ ಕಾಲ, ಬ್ರಾಹ್ಮೀ ಮುಹೂರ್ತಾದಿಗಳು ಅತ್ಯಂತ ಮುಖ್ಯವಾದದ್ದು. ದಿವಾಕಾಲದಲ್ಲಿ ಅಭಿಜಿನ್ ಮುಹೂರ್ತ ಅತ್ಯಂತ ಮುಖ್ಯವಾದದ್ದು. ರಾತ್ರಿಯ ಮುಂಚೆ ಬರುವಂತಹ ಗೋಧೂಳಿ ಮುಹೂರ್ತ ಅತ್ಯಂತ ಶ್ರೇಷ್ಠವಾದದ್ದು. ಆಯಾ ಕಾಲಗಳಲ್ಲಿ ಮಾಡಿದಂತಹ ಕಾರ್ಯವು ಅತಿ ಹೆಚ್ಚಿನದಾದಂತಹ ಫಲವನ್ನು ನೀಡುತ್ತದೆ. ಫಲವತ್ತರವಾದಂತಹ ಭೂಮಿಯಲ್ಲಿ ಇರುವಂತಹ ಮರವು ಹೇಗೆ ಅತಿ ಹೆಚ್ಚಿನದಾದಂತಹ ಫಲವನ್ನು ನೀಡುತ್ತದೆಯೋ ಆ ರೀತಿಯಾಗಿ ಕಾಲವೆನ್ನುವಂತಹ ಒಂದು ಸ್ಥಾನದಲ್ಲಿ ಅತ್ಯಂತ ಮುಖ್ಯವಾದಂತಹ ಸ್ಥಾನವನ್ನು ಗುರುತಿಸಿ ಆ ಸ್ಥಾನದಲ್ಲಿ ಮಾಡಿದಂತಹ ಕಾರ್ಯ ಅತ್ಯಂತ ಫಲಪ್ರದವಾಗುತ್ತದೆ. ಅದೇ ರೀತಿಯಲ್ಲಿ ದೇಶ ಎನ್ನುವುದು ಒಂದು ಸ್ಥಾನವನ್ನು ಗುರುತಿಸುವಂಥದ್ದು. ನಾವು ಮಾಡುವಂತಹ ಕಾರ್ಯ ಯಾವ ಸ್ಥಾನದಲ್ಲಿ ನಡೆಯುತ್ತದೆ ಎನ್ನುವುದು ಕೂಡ ಅತ್ಯಂತ ಹೆಚ್ಚು ಪರಿಣಾಮವನ್ನು ಬೀರುತ್ತದೆ. ವ್ರತಾದಿಗಳನ್ನು ತಿಳಿಯಪಡಿಸುವ ಸಂದರ್ಭದಲ್ಲಿ ನದೀ ತೀರಗಳಲ್ಲಿ, ವೃಕ್ಷಮೂಲಗಳಲ್ಲಿ, ಕ್ಷೇತ್ರಗಳಲ್ಲಿ ಅಥವಾ ನಿತ್ಯ ಪೂಜಾದಿಗಳು ನಡೆಯುವಂತಹ ಮನೆಗಳಲ್ಲಿ ಅಂತಹ ವ್ರತಾದಿಗಳನ್ನು ಮಾಡುವುದು ಅತ್ಯಂತ ಶ್ರೇಷ್ಠವೆಂದು ಹೇಳಲಾಗಿದೆ. ಅದಕ್ಕನುಗುಣವಾದಂತಹ ರೀತಿಯಲ್ಲಿ ಆರಾಮಾದಿಗಳಲ್ಲಿ ವ್ರತಾದಿಗಳನ್ನು ಅನುಷ್ಠಿಸುವುದು ಅತ್ಯಂತ ಸುಂದರವಾದಂತಹ ಒಂದು ಪರಿಕಲ್ಪನೆ. ಯಾಕೆಂದರೆ ಆ ಸ್ಥಾನದಲ್ಲಿ ಶುದ್ಧತೆ, ಆ ಸ್ಥಾನದಲ್ಲಿ ಬದ್ಧತೆ, ಆ ಸ್ಥಾನದಲ್ಲಿ ಅನುಕೂಲತೆ ಇವೆಲ್ಲವೂ ಕೂಡ ಇರುವುದರಿಂದ. ಆದ್ದರಿಂದ ಹಿಂದಿನ ಅನೇಕ ಸಂದರ್ಭಗಳಲ್ಲಿ ಆರಾಮಗಳಲ್ಲಿ, ಅಂದರೆ ವೃಕ್ಷಗಳು ಹೆಚ್ಚಿರುವಂತಹ ಸ್ಥಾನದಲ್ಲಿ ವ್ರತಾದಿಗಳನ್ನು ಅತ್ಯಂತ ಭಕ್ತಿ ಶ್ರದ್ಧೆಗಳಿಂದ ಆಚರಿಸುತ್ತಿದ್ದುದನ್ನು ಕೂಡ ನಾವು ಸ್ಮರಿಸಬಹುದು. ಯಾವ ಪ್ರದೇಶದಲ್ಲಿ ಆ ಕಾರ್ಯವನ್ನು ಸಾಧಿಸುತ್ತಾರೆಯೋ ಅದರಿಂದ ಅವರಿಗೆ ವಿಶೇಷವಾದಂತಹ ಅನುಗ್ರಹ ಉಂಟಾಗುತ್ತದೆ. ನದೀ ತೀರಗಳಲ್ಲಿ ಮಾಡಿದಂತಹ ತಪಸ್ಸು ಮಂತ್ರಗಳು ಶೀಘ್ರವಾಗಿ ಫಲಿಸುತ್ತವೆ. ಅದೇ ರೀತಿಯಲ್ಲಿ ಪುಣ್ಯಕ್ಷೇತ್ರಗಳಲ್ಲಿ ಮಾಡಿದಂತಹ ಕಾರ್ಯಗಳು ಕೂಡ ಅತಿ ಹೆಚ್ಚಿನದಾದಂತಹ ಫಲವನ್ನು ನೀಡುತ್ತದೆ. ಈ ಕಲ್ಯಾಣೋತ್ಸವದ ದೃಷ್ಟಿಯಿಂದಲೂ ಕೂಡ ಯಾವ ಸ್ಥಾನದಲ್ಲಿ ಪರಮಾತ್ಮನು ಸ್ವಯಂ ವ್ಯಕ್ತನಾಗಿದ್ದಾನೆಯೋ ಅದೇ ಸ್ಥಾನದಲ್ಲಿ ಪರಮಾತ್ಮನಿಗೆ ಅವನಿಗೆ ಸಂಬಂಧಪಟ್ಟಂತಹ ಉತ್ಸವವನ್ನು ನಿರ್ವಹಿಸುವುದರಿಂದ ಉಳಿದ ಕ್ಷೇತ್ರಗಳಿಗಿಂತಲೂ ಅತಿ ಹೆಚ್ಚಿನದಾದಂತಹ ಫಲವನ್ನು ಪಡೆಯುತ್ತಾರೆ ಎನ್ನುವುದರಲ್ಲಿ ಸಂದೇಹವಿಲ್ಲ. ಆದ್ದರಿಂದಾಗಿ ಈ ತಿರುಮಲ ಕ್ಷೇತ್ರದ ದೇವಾಲಯದ ಪ್ರಾಕಾರದ ಒಳಗಡೆ ನಡೆಯುವ ಈ ಒಂದು ಸೇವಾವಿಧಿಗೆ ಅತಿ ಹೆಚ್ಚಿನದಾದಂತಹ ಮಹತ್ವವಿದೆ. ಪರಮಾತ್ಮನೇ ಸ್ವಯಂ ತನ್ನ ಕರಕಮಲಗಳಿಂದ ಶ್ರೀದೇವಿ ಭೂದೇವಿಯರ ಕಂಠಸೀಮೆಗಳನ್ನು ಅಲಂಕರಿಸುವ ರೀತಿಯಲ್ಲಿ ಮಾಂಗಲ್ಯವನ್ನು ಪರಮಾತ್ಮ ಕಟ್ಟುತ್ತಾನೆ. ಅಂತಹ ಒಂದು ಮಾಂಗಲ್ಯವು ಸಕಲ ಲೋಕಗಳಿಗೆ ಮಂಗಳಕರವಾಗಿರುತ್ತದೆ. ಭೂದೇವಿ ಭೂಮಿಗೆ ಅಭಿಮಾನಿ ದೇವತೆ, ಲಕ್ಷ್ಮಿಯು ಸಮಸ್ತ ಐಶ್ವರ್ಯಕ್ಕೆ ಅಭಿಮಾನಿ ದೇವತೆ. ಆದ್ದರಿಂದಾಗಿ ನಮಗೆ ಆಧಾರಭೂತವಾಗಿರುವಂತಹ ಭೂಮಿ, ಆ ದೇವತೆಯ ಅನುಗ್ರಹ ನಮ್ಮ ವ್ಯವಹಾರಗಳಿಗೆ ಅತ್ಯಂತ ಮುಖ್ಯವಾದಂತಹ ಧನವನ್ನು ಒದಗಿಸಿಕೊಡುವಂತಹ ಮಹಾಲಕ್ಷ್ಮಿ, ಆ ದೇವಿಯ ಅನುಗ್ರಹ ಇವೆರಡೂ ಕೂಡ ಪ್ರಾಪ್ತವಾದರೆ ಇನ್ಯಾವುದನ್ನೂ ಕೂಡ ಸಾಧಿಸಬೇಕಾದುದಿಲ್ಲ. ಅಂತಹ ಒಂದು ವಿಶೇಷವಾದ ಫಲದಾಯಕವಾದಂತಹದ್ದು ಇಂದಿನ ಕಲ್ಯಾಣೋತ್ಸವ ಕಾರ್ಯಕ್ರಮದ ಈ ಒಂದು ಮಾಂಗಲ್ಯ ಧಾರಣೆ. ಈ ಕಲ್ಯಾಣೋತ್ಸವವನ್ನು ಆರಂಭದಿಂದಲೂ ವೀಕ್ಷಿಸುತ್ತಿದ್ದೀರಿ. ಪರಮಾತ್ಮನಿಗೆ ವಿಧ ವಿಧವಾದಂತಹ ಸೇವೆಗಳನ್ನು ಸಲ್ಲಿಸುತ್ತಾ ಕ್ರಮಶಃ ಆ ಒಂದು ಕ್ರಮದಲ್ಲಿ ಮಾಂಗಲ್ಯ ಪೂಜೆ ಹಾಗೂ ಮಾಂಗಲ್ಯ ಧಾರಣೆಗೆ ಬಂದಿದ್ದಾರೆ. ಭಕ್ತರೆಲ್ಲರ ಅನುಮೋದನೆಯೊಂದಿಗೆ, ಜಯಘೋಷದೊಂದಿಗೆ, ಗೋವಿಂದನಾಮ ಸಂಕೀರ್ತನೆಯೊಂದಿಗೆ ಈ ಮಹತ್ವಪೂರ್ಣವಾದಂತಹ ಮಾಂಗಲ್ಯ ಧಾರಣೆ ನಡೆದು ಬರುತ್ತದೆ. ಸಮಸ್ತ ಲೋಕಕ್ಕೆ ಶುಭವಾಗಲಿ ಎನ್ನುವಂತಹ ಪ್ರಾರ್ಥನೆಯನ್ನು ಮಾಡುತ್ತಾ ಮಾಂಗಲ್ಯ ಧಾರಣೆಯ ಸಂಕಲ್ಪವನ್ನು ಕೇಳುತ್ತಾ ಮಾಂಗಲ್ಯ ಧಾರಣಾ ವೈಭವವನ್ನು ವೀಕ್ಷಿಸಿ ಧನ್ಯರಾಗೋಣ. ಶ್ರೇಯಃಕಾಂತನ ಪರಿಪೂರ್ಣವಾದಂತಹ ಅನುಗ್ರಹಕ್ಕೆ ನಾವೆಲ್ಲರೂ ಕೂಡ ಪಾತ್ರಭೂತರಾಗೋಣ. ಶ್ರೀ ವೆಂಕಟೇಶಾಯ ನಮಃ, ಪದ್ಮಾವತಿಯೈ ನಮಃ, ಮಹಾಲಕ್ಷ್ಮೀ ನಮಃ. ಇದೀಗ ಮಾಂಗಲ್ಯ ಧಾರಣೆ. ಮಂಗಳಸೂತ್ರಾಣಂಗರೋಮೆ ಮಾಂಗಲ್ಯಧಾರಣವತ್ತ ಸಮರ್ಥ ತುಮಂದ ಭಾಂತಾಳಗಲ್ಲಂದ ಸಂದಾಧನ್ಯ ವೇದಳ ಪ್ರಜಾವ ಯುದ್ಧನಂಜ ರೋಚಣ ರೋಜಮಾನ ಸ್ವಬಲ ಸ್ವಬಲ ಕಲ್ಯಾಣ ವಿಮಿವೇತ್ತಾಮಯಸ್ವದೇ ದೇವಾಲಾಗಂ ದೇರಗ ಶೃಗಾವರಮಸ್ಮರಂದ್ರ ಸ್ವಾಮಂ ಬಿಬತ ಕ್ಷೇಮೋತ್ತರಃ. వెలయుని కళ్యాణ వేదిగా వెలయుని కళ్యాణ వేదిగా మతి నుండి కలికి జౌవనపు యాగము చేసెనతడు వెలయుని కళ్యాణ వేదిగా మతి నుండి కలికి జౌవనపు యాగము చేసెనతడు వెలయుని కళ్యాణ వేదిగా మతి నుండి కలికి జౌవనపు యాగము చేసెనతడు. మలయుని నాభి హోమపు గుండమునను నెలకొన్న విరహాగ్ని నిందాబోసి మలయుని నాభి హోమపు గుండమునను నెలకొన్న విరహాగ్ని నిండాబోసి పొలయుని నిట్టూరుపుల విసరుచును పొలయుని నిట్టూరుపుల విసరుచును ఒలుకు చెమటల నాహుతి ఓసెనతడు పొలయుని నిట్టూరుపుల విసరుచును ఒలుకు చెమటల నాహుతి ఓసెనతడు. వెలయుని కళ్యాణ వేదిగా మతి నుండి కలికి జౌవనపు యాగము చేసెనతడు. కదిసి నీనెన్నడిమి గగనమునందు పొదలిన యారనే. अवदट्टमवस्मालवस्मवत्पग्रस्तिराभव अवदट्टबलङ्गुलस्तस्वबदलायतः इमाल्लाजालहवभाविगवर्धकर्णान्मव तुभ्यं च सल्लडरास्तदग्नमुल्लदा यल्लारबभ्रो देगायलत्तमेपदरेदन्तां यदयामव स्वाहा आदट्टेवस्मालवस्मवत्पग्रस्तिराभव अपदट्टबलङ्गुलस्तस्वबदलायतः प्रथमकप्रामुख्यावायति कामयामुखन्तोदलयाय सरस्वते प्रेतदेवादलेवदे बाल्लाजालहुपागौडगलार्मव सुद्दन्दलदाग्नमुलदायल्लार्मभ्योदेगौलाजालहुपन्दे दीर्घायत्तमेवरेदन्तां स्वाहा विश्वावदत्तया वयन्दार उदन्यायिव अधिगागमगिद्विडाः ओम भो स्वाहा ओम भो स्वाहा ओम नमः स्वाहा ओम भर्भव स्व स्वाहा अधिधर्मभगत्ताः हृदर्मदर्देव सर्वप्रायस्तार्थं देवट्वां गच्छे अदेवणस्वार अतः देवावन्दनो हितवट हृदया सप्ताह स्वाहा इदमट्टपजकमे त्रेतान्दावृतं स्वाहा त्रीणि पदावजकमे वट्टो गोपादाभ्यां स्वाहा स्वाहा तद्दष्टोः परमदृदादिवेवक्ता स्वाहा तद्विप्रादोरं लुवाजागृतत्वगस्वाहा ओं भो स्वाहा ओं भो स्वाहा ओं भो स्वाहा ओं भोर्भव स्व स्वाहा अधिधर्मं गत्ताः देवप्रादावे वट्टादन्तहोमं करिष्ये अग्ने स्वाहा अग्ने नद स्वाहा अग्नवे स्वाहा प्रजापते स्वाहा इन्द्राय स्वाहा विश्वेभ्यो देवेभ्य स्वाहा सर्वाभ्यो देवताभ्य स्वाहा सर्वत्रेवादट्ट सर्वत्रेवादट्ट प्रय स्वाहा वस्मदेव स्वय स्वाहा आश्रवदत्ताश्रवद अदत्त स्वाहा यद्वा स्वाहा यद स्वाहा ब्रह्मणादेव दिम्ये भाग स्वाहा प्रज्ञात्वा प्रियाणे तत्त्वः तदात्मने तत्याणेनावृत्ता स्वाहा दुदालवद्दाट्ट प्राण परवदा प्रियाणे स्वाहा अग्निर्भक्तक स्वाहा वेदभक्तक स्वाहा देवभक्तक स्वाहा प्रलयभक्तक स्वाहा सोक्तक स्वाहा अग्निर्जन वेद जन देव जन प्रदोण जन स्वाहा समङ्गामृडागदागदा समाते संदेव देवेवन्दाल स्वाहा पूर्णागतवत्तवान् जोहोदे वै पूर्णागते सममेवाप्रोदे अदो वयं पूर्णागते सवप्रतिष्ठति स्वाहा आद्यशेषौ इन्द्राय जुगोमे स्वाहा तत्तात्रेण अधवमाधाय अग्नितृप्यदा वेदतृप्यदा देवतृप्यदा प्रवेतृप्यदा ब्रह्माद्यातृप्यन्दाधिधर्मं गतान्धर्मप्रादावे हवाय सर्वान् देवान् यदा तदास्तान् मट्टावयावेवत्रमेवत्रमेव या स्वाहा पूर्णपदमेव या स्वाहा प्राच्यां दक्षिणायावद् यच्चावद् दायावद् राया सर्वान् परवाक्य ग्रन्थविसृज्याद्यत्रोक्ष्य अद्यत्रोक्ष्य आप्यायन् रामावणु रावण राम्रत्रिवङ्गस्य ततो नो विट्टुवेरय स्वाहा शुद्ध्यन्तां सुभददा शुद्ध्यन्तां देवसदना बोये पावत्पवद्भाग्यवालिप्य बोधे पादे रपदे नृत्य सर्वयज्ञ कदम्बवे अग्निर्मार्गः बोधे आदित्य स्वभो नमः। త్రయాయుధం జవదగ్నేకసవసత్రాయుషం యద్దేవానాం త్రయాయుషం ధర్మే తత్రాయుషం దీర్ఘాయుత్తాయ సదాయ బలాయ సదంజవచ్చదయ త్రయాయుషం ఆపో జనైదాజనః ఓం మేతరత్వ యజ్ఞ బలమాగ్నే జాతవేశే భగవాన్ ప్రజ్వలద ఓం నమః ఆయాన వాచా సమర్పయామి సర్వం శ్రీ శ్రీనివాసార్పణమస్తు సర్వం శ్రీ కృష్ణార్పణమస్తు బ్రహ్మణ నమః పుణపాద్యమరాజుప్యాదాభాగ ఆజ్యోపహారం నివేదయామి గుణోపహారం సమర్పయామి. తత్సం బ్రహ్మార్పణమస్తు సర్వం శ్రీ శ్రీనివాసార్పితమస్తు. ಕಲ್ಯಾಣಕಾರಕನಾದ ಶ್ರೀನಿವಾಸನ ಮಂಗಳಮಯವಾದಂತಹ ಉತ್ಸವವನ್ನು ಇಲ್ಲಿಯವರೆಗೆ ವೀಕ್ಷಿಸಿದ್ದೀರಿ. ಇದೀಗ ವಾರಣಮಾಯಿರಂ ಎನ್ನುವ ಪ್ರಕ್ರಿಯೆಯನ್ನು ಪ್ರಾರಂಭಿಸುತ್ತಿದ್ದಾರೆ. ಈ ಶುಭಕರವಾದಂತಹ ಒಂದು ವೈಭವವನ್ನು ಇದೀಗ ವೀಕ್ಷಿಸುವಂತಹ ಸೌಭಾಗ್ಯ ಪ್ರಾಪ್ತವಾಗುತ್ತದೆ. ಈ ಸಂದರ್ಭದಲ್ಲಿ ಗೋದಾದೇವಿಯ ದಿವ್ಯವಾದಂತಹ ಚರಿತ್ರೆಯನ್ನು ಹಾಡಲಾಗುತ್ತದೆ. ಗೋದಾದೇವಿ ಸ್ವಯಂ ಅನುಗ್ರಹಿಸಿರುವಂತಹ ಹಾಡುಗಳು ಪರಮಾತ್ಮನನ್ನು ವರಿಸಿಕೊಂಡಂತಹ, ಪರಮಾತ್ಮನನ್ನು ಮೆಚ್ಚಿಸಿ ತಾನು ಪರಮಾತ್ಮನಲ್ಲಿ ಲೀನಳಾದವಳು. ಆ ರೀತಿಯಾಗಿ ಅಪೂರ್ವದಲ್ಲಿ ಅಪರೂಪಕ್ಕೆ ಒದಗಿ ಬರುವಂತಹ ಒಂದು ಮಹತ್ವಪೂರ್ಣವಾದಂತಹ ಒಂದು ಸೌಭಾಗ್ಯವನ್ನು ಗೋದಾದೇವಿ ಪಡೆದಿದ್ದಳು. ಭಕ್ತರಲ್ಲಿ ಅತ್ಯಂತ ಶ್ರೇಷ್ಠವಾದಂತಹ ಸ್ಥಾನವನ್ನು ಪಡೆಯುವುದು ಗೋದಾದೇವಿಯ ವಿಶೇಷತೆಗಳಲ್ಲಿ ಒಂದು. ಇಹಲೋಕದಲ್ಲಿಯೇ ಈ ಶರೀರವಿರುವಾಗಲೇ, ಶರೀರದಲ್ಲಿ ಸತ್ವವಿರುವಾಗಲೇ ಪರಮಾತ್ಮನನ್ನಲ್ಲದೆ ಇನ್ಯಾವುದನ್ನೂ ವರಿಸುವುದಿಲ್ಲ ಎನ್ನುವಂತಹ ದೃಢ ಹಠದೊಂದಿಗೆ ಪರಮಾತ್ಮನೂ ಕೂಡ ಬಗ್ಗಿ ಬರುವಂತೆ ಮಾಡಿ ಈ ಒಂದು ಮಹತ್ವಪೂರ್ಣವಾದಂಥ ಒಂದು ಪ್ರಕ್ರಿಯೆಯಲ್ಲಿ ವಿಜಯವನ್ನು ಸಾಧಿಸಿದ್ದಾಳೆ. ಅಂತಹ ಮಹಾಮಹಿಮಳಾಗಿರುವಂತಹ ಗೋದಾದೇವಿಯ ದಿವ್ಯವಾದಂತಹ ಚರಿತ್ರೆಯನ್ನು ಸ್ಮರಿಸುತ್ತಾ ಧನ್ಯರಾಗೋಣ. ಶ್ರೀ ವೆಂಕಟನಾಥನ ಪರಿಪೂರ್ಣವಾದಂತಹ ಅನುಗ್ರಹವನ್ನು ಪಡೆದು ಕೃತಾರ್ಥರಾಗೋಣ. ಶ್ರೀ ವೆಂಕಟನಾಥನ ಶ್ರೀ ಶ್ರೀನಿವಾಸನ ಪರಿಪೂರ್ಣ ಅನುಗ್ರಹ ನಮಗೆಲ್ಲರಿಗೂ ಪ್ರಾಪ್ತವಾಗಲಿ. ಶ್ರೀನಿವಾಸನ ಮಂಗಳಕರವಾದಂಥ ಒಂದು ಅನುಗ್ರಹ ನಮಗೆಲ್ಲರಿಗೂ ಶುಭವನ್ನು ಉಂಟು ಮಾಡಲಿ ಎಂದು ಈ ಸಂದರ್ಭದಲ್ಲಿ ಪ್ರಾರ್ಥಿಸೋಣ. ಮಂಗಳಮಯವಾದಂತಹ ಈ ಒಂದು ಚರಿತ್ರೆ ಅತ್ಯಂತ ಮುಖ್ಯವಾದದ್ದು, ಶುಭದಾಯಕವಾದದ್ದು, ಆನಂದದಾಯಕವಾದದ್ದು. ಈ ಒಂದು ಮಂಗಳಕರವಾದಂಥ ಒಂದು ಪ್ರಕ್ರಿಯೆಯನ್ನು ವೀಕ್ಷಿಸುತ್ತಿದ್ದೀರಿ. ಇದೀಗ ತಾವೆಲ್ಲರೂ ವೀಕ್ಷಿಸುತ್ತಿರುವಂತೆ ಮಾಲಾ ಪರಿವರ್ತನಾ ವಿಧಿ ಪ್ರಾರಂಭವಾಗಿದೆ. ಗೋದಾದೇವಿಯ ದಿವ್ಯವಾದಂತಹ ಒಂದು ಆ ಚರಿತ್ರೆಯನ್ನು ಇಲ್ಲಿಯೂ ಕೂಡ ಸ್ಮರಿಸಬಹುದು. ಪರಮಾತ್ಮನಿಗೆ ಅರ್ಪಿಸಿದಂತಹ ಮಾಲೆಗಳು ಗೋದಾದೇವಿ ತಾನು ಧರಿಸಿ ಪರಮಾತ್ಮನಿಗೆ ಅರ್ಪಿಸುತ್ತಿದ್ದಂಥದ್ದನ್ನು ಕೂಡ ಪರಮಾತ್ಮ ಸ್ವೀಕರಿಸುತ್ತಿದ್ದ. ಪರಮಾತ್ಮನು ಆ ರೀತಿಯಾಗಿ ಭಕ್ತರೆಲ್ಲರಿಗೂ ಆನಂದವನ್ನು ಉಂಟು ಮಾಡುವಂತಹ ರೀತಿಯಲ್ಲಿ ಆ ಪ್ರಕ್ರಿಯೆಯನ್ನು ನಿರ್ವಹಿಸಿದ್ದಾನೆ. ಭಕ್ತರ ವಿಷಯದಲ್ಲಿ ಪರಮಾತ್ಮನ ಅನುಗ್ರಹ ಎಷ್ಟು ಉದಾರವಾದದ್ದು ಎನ್ನುವುದು ಅದರಿಂದ ಗೋಚರವಾಗುತ್ತದೆ. ಇಂತಹ ಮಹತ್ವಪೂರ್ಣವಾದಂಥ ಒಂದು ವೈಭವವನ್ನು ಸ್ಮರಿಸುತ್ತಾ ಮುಂದೆ ನಡೆಯುವ ಅಕ್ಷತಾರೋಪಣ ಪ್ರಕ್ರಿಯೆಯನ್ನು ವೀಕ್ಷಿಸೋಣ. ಮಂಗಲ ನೀರಾಜನ ಹಾಗೂ ಮತ್ತಿತರ ಎಲ್ಲ ಪ್ರಕ್ರಿಯೆಗಳು ಕೂಡ ನಡೆದು ಬಂದು ಭಕ್ತರೆಲ್ಲರೂ ಕೂಡ ಆನಂದ ಪರವಶರಾಗುವಂತಹ ಸಂದರ್ಭ ಸನ್ನಿಹಿತವಾಗುತ್ತಿದೆ. ಸಮಸ್ತ ಲೋಕಕ್ಕೆ ಮಂಗಳ ಉಂಟಾಗುವಂತಹ ಒಂದು ಸಂದರ್ಭ. ಶ್ರೇಯಃಕಾಂತಾಯ ಕಲ್ಯಾಣ ನಿಧಯೇ ನಿಧಯೇರ್ಥಿನಾಂ ಶ್ರೀವೇಂಕಟನಿವಾಸಾಯ ಶ್ರೀನಿವಾಸಾಯ ಮಂಗಲಂ. ಮಂಗಲಂ ಕೋಸಲೇಂದ್ರಾಯ ಮಹನೀಯ ಗುಣಾಬ್ಧಯೇ ಚಕ್ರವರ್ತಿತನೂಜಾಯ ಸಾರ್ವಭೌಮಾಯ ಮಂಗಲಂ. పిడికిట తలంబ్రాల పెండ్లి కూతురు, పిడికిట తలంబ్రాల పెండ్లి కూతురు, కొంత పెడమరలి నవ్వినే పెండ్లి కూతురు. పిడికిట తలంబ్రాల పెండ్లి కూతురు, కొంత పెడమరలి నవ్వినే పెండ్లి కూతురు. పిడికిట తలంబ్రాల పెండ్లి కూతురు, కొంత పెడమరలి నవ్వినే పెండ్లి.